ଛୁଟି ନି ନି ମାଗନ ଗୋ ପିଲା, ହେଲେ ଘରକେ ଯିମୁନ ଜାନିଛ କି ନାଇଁ? ହଁ, ହଁ। ଆରେ ରାତ ବିକାଲ ବଲି ଯୁଡ଼େ କଥା ମାମୁଁ, ଆରେ ଖେଲାନ 11 12। ଏ ସତେ ହେଲାନ 11 12। ନା ଗୋ ପିଲା, ନାଇଁ ଛାଡ଼ ବୋଲେ ନାଇଁ, କେଡ଼େ ଉତ୍ପାତ ଖାଲି ମରି ଯାଉଛ ନାଇଁ କାଁ ବା? ସତ୍ୟ ଗୋ ମାମୁଁ, ଆରେ ରାତ ବିକାଲ ବଲି ଯୁଡ଼େ କଥା ମାମୁଁ, ଖେଲାନ 11 12। ଏ ମୋର ମୁଡ଼ ଖାଏବ ଗୋ, ଆ ନେଇ ଛାଡ଼ ଆମର ଘର। ମାଝି ମୁଡ଼ ମୁଇଁ କାହିଁ ଖାଇତି? ଦେଖ। ମାଝି ମାନଙ୍କର ମୁଡ଼େ ଏତ୍କି ଲେଖାନ୍ ଉଖେନ୍ ଥିସନ୍ ମା। ଉଖେନ୍ ଥିସନ୍ ବୋଲୁଛ। ନାଇଁ ସେ ଗୋ ପିଲା, ହେଟା ନାଇଁ ସିଏ। ହେଲେ ମାମୁଁ ଗୋ, ହେଥିଲାଗି ମୁଇଁ ତମକୁ କହୁଛି, ନେଇ ଛାଡ଼ ବୋଲି କରି ନହେଲେ ନାଇଁ କହୁଛି, ସମିଆ ବି ହେଲାନ ଜାନିଛ କି ନାଇଁ? ସତ୍ୟ ଗୋ ମାମୁଁ, ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ, ଖେଲାନ 11 12। ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ, ଖେଲାନ 11 12। ଏ ମୋର ମୁଡ଼ ଖାଏବ ଗୋ, ନେଇ ଛାଡ଼ ଘରେ ଦୂର। ଏ ମୋର ମୁଡ଼ ଖାଏବ ଗୋ, ନେଇ ଛାଡ଼ ଆମର ଘର। ହେଲେ ମାମୁଁ ଗୋ, ହେଲେ ଗୁଟେ କଥା ହେଇଛେ ଗୋ ପିଲା, ହେଲେ କାଣା ହେଇଛେ ଜାନିଛ? ଆରେ ଏନ୍ତା ଦିନେ ମଥୁରା ହାଟେ ଗୋ ଯାଇଥିଲି ହାଟ କରି। ଏନ୍ତା ଦିନେ ମଥୁରା ହାଟେ ଗୋ ଯାଇଥିଲି ହାଟ କରି। ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ମାମୁଁ ଗୋ, ଗୁଟେ ଆମର୍ ଆଜ୍ଞା ଯେନ୍ଟା କି ମୋର୍ ଗୁରୁ ଆଏ। ହଏ, ପିଲା ଗୋ, ବହୁତ ଆଗର୍ କଳାକାର ଆଏ, ତାଙ୍କର୍ନୁ ଆମେ ଶିଖିଛୁ ଗୋ ପିଲା। ସେ ଆଜ୍ଞା ଆସି କିଛି ଟଙ୍କା ପୁରସ୍କାର କରିଛନ୍, ତାଙ୍କର୍ ଆଶୀର୍ବାଦ ଆମର୍ ମୁଡ଼ ଉପରେ ସବୁବେଲେ ଏନ୍ତା ଥାଉ ବୋଲେ। ହେଲେ ମାମୁଁ ଗୋ। ଗୁଟେ କଥା ଅଛେ ଯେ ଯଦି ଇ ଜାଗାରେ ଆମେ କଳାକାର ହିସାବରେ ଯିମା, ଯେ ଆମର୍ କଳା ସଂସ୍କୃତିରେ ଯଦି କଳା ଦୁନିଆକେ ଆମେ ଗତି କର୍ମା ବାବୁ, ତାହେଲେ ଆମେ କୌଣସି ବ୍ୟକ୍ତିକେ କିଛି ଦେଇ ନି ପାରେ, କିନ୍ତୁ ବିଦ୍ୟା ରୂପକ ହିସାବରେ ଆମେ କେବା ଆଶୀର୍ବାଦ ଗୁଟେ ଗୁଟେ ଦେବାର୍ କଥା। ତ ତମେ ଯେହେତୁ ମତେ ଗୁରୁ ସମ୍ମାନରେ ଏନେ ସମ୍ବୋଧନ ଦେଇଛ, ମୁଇଁ ତ ତମକୁ ଅନ୍ୟ କିଛି ଦେଇ ନି ପାରେ, ଆଶୀର୍ବାଦ ହିସାବରେ ଗୁଟେ ଦଉଛେଁ। ହଗ ବ୍ରୁବାଣଂ ଯସ୍ୟ କଚ ତ୍ରିଧାରଣା। ବାମାଙ୍ଗେ ଶାଳପା ଦେବୀ ବ୍ରୁବନ୍ତୁ ସଦା ମଙ୍ଗଳଂ। ବାବୁ, ହଗ ବ୍ରୁବାଣଂ ଯସ୍ୟ କଚ ତ୍ରିଧାରଣଂ। ଆଚ୍ଛା, ଆଚ୍ଛା। ବାମାଙ୍ଗେ ଶାଳପା ଦେବୀ କୁର୍ବନ୍ତୁ ସଦା ମଙ୍ଗଳଂ। ପରେ ହେଲେ ହଂସ ବ୍ରହ୍ମାଙ୍କର ବାହନ। ଆଚ୍ଛା, ଆଚ୍ଛା। ପରେ ଗରୁଡ଼ ହେଲେ ବିଷ୍ଣୁଙ୍କର ବାହନ। ମୁରେ ବୃଷଭ ହେଲେ ଦେବ ଦେବ ମହାଦେବ ଯୁଗାରୂଢ଼ଙ୍କର ବାହନ। ଆଚ୍ଛା, ଆଚ୍ଛା। ହଗ ବ୍ରୁବାଣଂ ଯସ୍ୟ, କାର କାର ବାହନ? ବ୍ରହ୍ମା, ବିଷ୍ଣୁ ଏବଂ ଦେବଦେବ ମହାଦେବଙ୍କର ବାହନ। ହଗ ବ୍ରୁବାଣଂ ଯସ୍ୟ କଚ ତ୍ରିଧାରଣଂ। କରେ କମଣ୍ଡଳୁ ଧାରଣ କଲେ ବ୍ରହ୍ମା, ଚରେ ଚକ୍ର ଧାରଣ କଲେ ବିଷ୍ଣୁ, ତୀରେ ତ୍ରିଶୂଳ ଧାରଣ କଲେ ଦେବଦେବ ମହାଦେବ। ଆଚ୍ଛା। କଚ ତ୍ରିଧାରଣଂ ବାମାଙ୍ଗେ ଶାଳପା ଦେବୀ କୁର୍ବନ୍ତୁ ସଦା ମଙ୍ଗଳଂ। ତାଙ୍କର ବାମ ଅଙ୍ଗରେ ସାର ହେଲେ ସାବିତ୍ରୀ, ବେଶ। ବ୍ରହ୍ମାଙ୍କର ପତ୍ନୀ। ଆଚ୍ଛା। ଲ ରେ ଲକ୍ଷ୍ମୀ ହେଲେ ବିଷ୍ଣୁଙ୍କର ପତ୍ନୀ। ଆଚ୍ଛା। ଏବଂ ପ ରେ ପାର୍ବତୀ ହେଲେ, ହଁ, ଯୁଗାରୂଢ଼ ପୁରୁଷ ଶିବଙ୍କର ପତ୍ନୀ। ବେଶ, ବେଶ। ତେଣୁ ବ୍ରହ୍ମା, ବିଷ୍ଣୁ, ମହେଶ୍ୱର, ହଁ, ହଁ, ହଁ। ତାର ସତ୍ତ୍ୱେ ସାବିତ୍ରୀ, ଲକ୍ଷ୍ମୀ, ପାର୍ବତୀ, ବେଶ। ଏହି ଛୋଟ ଛୋଟ ବାବୁମାନଙ୍କର ଏବଂ ସମସ୍ତଙ୍କର ଦର୍ଶକ ମଣ୍ଡଳୀ ମାନଙ୍କୁ ବାବୁ, ବେଶ, ବେଶ। ସଦା ସର୍ବଦା ଭକ୍ତିରେ ରଖିଥାନ୍ତୁ। ବଳବନ୍ତ ଦେବା ହରି ହରି। ଏ ବାବୁ, ଆର୍ ଗୁଟେ ପଦ ଅଛେ। ହଁ, ହଁ, ହଁ। ଆମେ କାର ହେତୁ ଆଜି କଳାକାରକେ ଉତରିଛୁଁ। ବେଶ, ବେଶ। ଶିବାରୂଢ଼ ମହିମାಂ ଘୋର ଦଷ୍ଟାସ ମୁଖୀ। ଆଚ୍ଛା। ଚତୁର୍ଭୁଜଂ ଶଙ୍ଖ ଚକ୍ରଂ ଧରଂ ବାଳଂ ସ୍ୱରୂପିଣୀଂ ଉଦ୍ୟତ ତ୍ରିଶୂଳଂ ନିଭିନ୍ନଂ। କଙ୍କାଳିକାୟ ବିଦ୍ମହେ ସଂସ୍ଥାନ ବାସିନୀ ଧୀମହି ତନ୍ନୋ ଘୋର ପ୍ରଚୋଦୟାତ୍। କାତ୍ୟାୟିନୀ হৈମବତୀ ଈଶ୍ୱରା ମୃଡ଼ାଣୀ ଚଣ୍ଡୀ ଅମ୍ବିକା। ଆଗୋ ସର୍ବତାପ ନତକାରିଣୀ ରେ ମାତ। ଘୋଡ଼ାଇ ରଖିବେ ସାବତ। ଭକ୍ତମାନଙ୍କର ଆଶିଷ କର। ବିଦ୍ୟା ବୁଦ୍ଧି ମାତ ଦେବୁ ସତ୍ୱର। ଭଜନ ସମ୍ଭୂତ ଜଗତ ତାରିଣୀ। ଅବିରତ ପାଦ ମନ ତୋଷିଣୀ। ଆର ଫୁଟକୁ ରଖବାରେ ଅଗାଧ ସାଗରେ ବୁଡ଼ିଲା ମୋ ଭେଳା ମା, ଉଦ୍ଧାରି ଧର ମା। ବାବୁ, ଇଟା ହଉଛେ ଆମେ ଜନ୍ମ ଦିବସ ଉପଲକ୍ଷେ, ବେଶ, ବେଶ। ନୃତ୍ୟ କରୁଛୁ। ଆଚ୍ଛା, ଆଚ୍ଛା। ତାହେଲେ ଆମେ ଯେନ୍ କାମରେ ଆଇଥିମା, ହଁ, ହଁ। ସେଥିର୍ ବାବଦରେ କିଛି କିଛି କହବାର୍‌କେ ପଡ଼ବା। ଆଚ୍ଛା, ଆଚ୍ଛା। ହଁ? ଇଟା ଯେହେତୁ ଜନ୍ମ ଦିବସ, ଇଥିର୍ ଉପଲକ୍ଷ୍ୟ ହଉଛେ ବାବୁ। ହଁ। ଓଁ କୃଷ୍ଣ କରୋତି କଲ୍ୟାଣେ ଦୁର୍ଗେ ଦୁର୍ଗତି ନାଶିନୀ। ଷଷ୍ଠୀ ଦେବୀ ପ୍ରସାଦେନ ବାଳକ ଚିରଜୀବିତା। ବାବୁ, କୃଷ୍ଣ କରୋତି କଲ୍ୟାଣଂ ଦୁର୍ଗେ ଦୁର୍ଗତି ନାଶିନୀ। ଷଷ୍ଠୀ ଦେବୀ ପ୍ରସାଦେନ ବାଳକ ଚିରଜୀବିତା। ଆଚ୍ଛା, ଆଚ୍ଛା। ହେଁ? କୃଷ୍ଣ କରୋତି, ସେ କୃଷ୍ଣ ଭଗବାନ, ହଁ, ହଁ। ସଦା ସର୍ବଦା କଲ୍ୟାଣ କରନ୍ତୁ। ଆଚ୍ଛା, ଆଚ୍ଛା। ମା ଦୁର୍ଗା ଦୁର୍ଗତି ନାଶନ କରନ୍ତୁ। କୃଷ୍ଣ କରୋତି କଲ୍ୟାଣଂ ଦୁର୍ଗେ ଦୁର୍ଗତି ନାଶିନୀ। ଆଚ୍ଛା। ଷଷ୍ଠୀ ଦେବୀ ପ୍ରସାଦେନ ବାଳକ ଚିରଜୀବିତା। ଆଚ୍ଛା, ଆଚ୍ଛା। ସେଇ ଯେନ୍ ଛୋଟ କୁନି ଭାଇ ଏବଂ କୁନା ଭାଇ ସଦା ସର୍ବଦା ତାହାର ମଙ୍ଗଳ ହେଇଥାନ୍ତୁ। ବଳବନ୍ତ ଏକବାର ହରି ହରି। ଏହିପରି ରାଧାକୃଷ୍ଣ ରସରେ ସଦା ସର୍ବଦା ମନୋନିବେଶ କରିଥାନ୍ତୁ। ବଳବନ୍ତ ଏକବାର ହରି ହରି। ହେଲେ ମାମୁଁ ଗୋ, ହେନ୍ତା ହେଲେ ଯିମୁନ ଗୋ ପିଲା ଘରକେ? ଆର୍ ନାଇଁ ଛାଡ଼ନ ଗୋ ମାମୁଁ, ଇ ଅନ୍ଧାର ରାତିକେ ଦେଖିକି ସତେ ବଡ଼ ଡର ଲାଗୁଛେ, ଜାନିଛ କି ନାଇଁ? ସତେ ଗୋ ମାମୁଁ, ଆର୍ ହେନ୍ତା ଦିନେ ମଥୁରା ହାଟକେ ଗୋ ଯାଇଥିନୁ ହାଟ କରି। ମାମୁଁ ଗୋ, ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ନା ଲୋ ନନି, ହେତିର୍ ମାମୁଁ ଗୋ ତମକୁ କହୁଛେଁ, ନାହେଲେ ନାଇଁ କହୁଛେଁ ଜାନିଛ। ଆର୍ ହେନ୍ତା ଦିନେ ମଥୁରା ହାଟକେ ଗୋ ଯାଇଥିନୁ ହାଟ କରି। ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଣି। ସେ ଦିନର କଥା ଜାନିଛ କା ମାମୁଁ, ଜାନିଛ କା ମାମୁଁ, ଜାନିଛ। ଜାନିଛ କାଁ ମାମୁଁ, ଜାନିଛ କାଁ ମାମୁଁ, ଜାନିଛ କାଁ ମାମୁଁ? ହେଲେ ମାମୁଁ ଗୋ, ସେ କଥାକେ ଦେଲେ ଗୋ ପିଲା, ଏ ମତେ ଲାଗୁଛେ ଗୋ ଡର ଡର। ଏ ମୋର୍ ମୁର୍ଖା ବପୁ ନି ଛାଡ଼ ଆମର୍ ଘର। ଏ ମୋର୍ ମୁର୍ଖା ବପୁ ନି ଛାଡ଼ ଖଡ଼େ ଦୂର। ହେଲେ ମାମୁଁ ଗୋ, ଯେତେବେଲେ ଗୋ ପିଲା ଆସ୍ଲା ବେଲକେ ଗୋ ପିଲା, ସେ ଯମୁନା ନଦୀରେ ଯେତେବେଲେ ବେଲ୍ ବୁଡ଼ି ଗଲା ଗୋ ପିଲା, ହେଲେ ଫେର୍ କେନ୍ତା ହେଲା ଜାନିଛ? ଏ ମା, ବେଲ୍ ବୁଡ଼ି ଗଲା, ସେନୁ କେନ୍ତା ହେଲା? କେନ୍ତା ହେଲା ମୁଇଁ କହି ଦଉଛେ ସତେ ଗୋ ପିଲା। ଆର୍ କେନେ ଥିଲେ ମଥୁରାର ପିଲା ଗୋ, ଆମ ନନୀକେ ଗୋ ଘିଚି ନେଲେ। ଆର୍ ରଡ଼ି କିଲେ କରି କାନ୍ଦି ପକାଲି କେ ଛାଡ଼ି କରି ପଲେଇ ଗଲେ। ଆର୍ ରଡ଼ି କିଲେ କରି କାନ୍ଦି ପକାଲି କେ ଛାଡ଼ି କରି ପଲେଇ ଗଲେ। ମାମୁଁ ଗୋ, ଯେତେବେଲେ ଗୋ ପିଲା, ସେ ମଥୁରାର ପିଲାମାନେ ଆସିକରି ଯେତେବେଲେ ଆମ ନନୀକେ ଘିଚି ନେଇ ଗଲେ। କେନ୍ ପିଲା ଘିଚି ନେଲେ ମାନେ ଜାନିଛ? କେନ୍ତା? ହେଲେ ମାମୁଁ ଗୋ, ଯେତେବେଲେ ଗୋ ପିଲା ରଡ଼ି କିଲେ କରି ଯେତେବେଲେ ମୁଇଁ କାନ୍ଦି ପକାନି, ମାମୁଁ ଗୋ, ଯେତେବେଲେ ଛାଡ଼ିଦେଲେ ସେ ପିଲାମାନେ, ହଁ। ଆମ ନନୀର ଗାଲେ କେତେ ଚିହ୍ନା ବନା। ହେଟା ଆର୍ କାହାର ଚିହ୍ନା ରେ ମା, ଖାଲି ଫୁପଲା ଚିହ୍ନା ମାନେ ପଡ଼ିଥିବା। ହେଲେ ମାମୁଁ ଗୋ। ଏ ମା, ଫୁପଲା ଚିହ୍ନା ଯେନ୍ ପଡ଼ଲା, ତମେ କେନ୍ତା କଲ? କେନ୍ତା କଲୁ? ହଁ। କାଁ କରମୁ ଗୋ ପିଲା, ଚିହ୍ନା ବନା ମିଟବା କାଁ ବୋଲି କରି, ହଁ। ତିନିଟା ପେଣ୍ଡ୍ରମ୍ ପ୍ଲସ୍ ମଖାନୁ। ତମେ ପେଣ୍ଡ୍ରମ୍ ପ୍ଲସ୍ କାଁ ହେଲା ମଖଉଛ? ହୁଁ, କାଣା ସେ ମଖାମୁ? ତମେ ସେଟା ଟିକେ ମଖାଇ ଦେଇଥିତ। କେନ୍ଟା? ସେଟା ନି କାଁ? ସେ ଯେ ସଲଫନ କ୍ରିମ୍ ଲଗାଇ ଦେଇଥିତ। ହେନ୍ତା ନାଇଁ ସିଏ, ମାମୁଁ ଗୋ, ଆମର୍ ନିନିର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ଆମର୍ ନିନିର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। କେତେ ରସି ସେ ବିପିନ ଝାଡ଼, କେତେ ରସି ସେ ବିପିନ ଝାଡ଼। ଏ ମୋର୍ ମୁର୍ଖା ହେବ ଗୋ, ନେଇ ଛାଡ଼ ପଡ଼େ ଦୂର। ଏ ମୋର୍ ମୁର୍ଖା ହେବ ଗୋ, ନେଇ ଛାଡ଼ ପଡ଼େ ଦୂର। ଏ ମୋର୍ ମୁର୍ଖା ହେବ ଗୋ, ନେଇ ଛାଡ଼ ମୋର୍ ଘର। ହେଲେ ମାମୁଁ ଗୋ, ଜାଲାନ ହେଲାନ ଗୋ ପିଲା, ଘରକେ ଯାଉଛନ, ଆମର୍ ନିନିର୍ ଦାଦା ଆସୁଥିବେ ନ। ସେମାନକେ ଘରକେ ଗଲେ କେତେ କାମ କବାର ଅଛେ ଜାନିଛ କି? ନା ଲୋ ନନୀ, ହେନ୍ତା ହେଲେ ଘରକେ ଯିମା ନ ଚାଲ। କେତେବେଲେ ଟାକି କରି ଥିବା, କେତେବେଲେ ଆବେ ରେ ମତେ। ଗୋ ପିଲା, ରନ୍ଧା ବଢା ଫେର କଲେ ଯାଇକରି ଜାନିଛ କି ନାଇଁ? ହଁ, ବିଚରା ଭୁକେ ସୁସେ ଥିବା, ମତେ କେତେବେଲେ ଆଲେ ଦେବେ ବୋଲିକରି ଅପେକ୍ଷା କରି ଦେଖୁଥିବା। ହଁ, ଖାଇବାକେ ନାଇଁ ଦେଲେ କେତେ ନାମ ଦାଗ ଦେବେ ଜାନିଛ କି ନାଇଁ? କସୁ ଗାରେ। ହେଥିଲାଗି ଘରକେ ଗଲେ ଗୋ। ଶୋଇ ନାଇଁ ଦିଏ ସକାଲ ପୁଆ ତ। ହେଥିଲାଗି ମାମୁଁ ଘରକେ ଗଲେ, ହଁ। କେନ୍ତା କରମୁ ଜାନିଛ? କେନ୍ତା? କହିଦେମି? ହଁ। ହୋ, ଟୁପୁର ଟାପୁର, ଏ ନନୀ ଟୁପୁର ଟାପୁର। ଆର୍ ଟୁପୁର ଟାପୁର ମେଘ ବରସିଲା, କରଟି ମାଇଲା ଗଜା ଲୋ, ପାଉଁଶ ମାଇଲା ଗଜା। ଏ ନନୀ ଲୋ, ଆର୍ ଯାଉଁ ଯିମା ନ ମୋର୍ ଗେହ୍ଲେଇ ରାନୀ, ଆସୁଥିବେ ତୁମର ଦାଦା ମୋର୍। ବନି ଲୋ ନାନୀ। ଆର୍ ଯୋଗାଡ଼ କରେ ମା ରନ୍ଧା ଖଣ୍ଡା। ମୋର୍ ବନି ଲୋ ମୋର୍ ଗେହ୍ଲି ରାନୀ, ସଜବାଜ କର୍ମା ରନ୍ଧା ଖଣ୍ଡା। ମା ଗୋ, ତମେ ରାନ୍ଧଲେ ରାନ୍ଧ ଭାଇ, ମୁଇଁ ରାନ୍ଧି ନି ପାରେନ। ଇ କହ ତ ଗରମରେ କାଣା ରାନ୍ଧିମି ରେ ମା ଗୋ, ଝାଳ ଫିଟି ଯାଉଥିବ, ମୁଇଁ ଏସିରେ ଶୁଇଥିମି ନା ଗୋ। ଝାଳ ଫିଟି ଯାଉଛେ, ଧୁକା ମରି କର୍ମା, ଇହାଦେ ଜାନିଛ କି ନାଇଁ? ପିପଲ ବାହାଲିର ପିପଲ ଗଛ, ମାମୁ ଗୋ। ମା, ରାତି ବିତି। ପିପଲ ବାହାଲିର ପିପଲ ଗଛର ଧୁକା ଆସଲା ବେଲେ ଇଟା କାଣା? ହେଥିଲାଗି କହୁଛେ, ଓ, ଟୁପୁର ଟାପୁର, ଏ ନଦୀ ଟୁପୁର ଟାପୁର। ଆରେ ଟୁପୁର ଟାପୁର ମେଘ ବରସିଲା, କରନି ମାଇଲା ଗଜା ଲୋ, ବାଉଁଶ ମାଇଲା ଗଜା। ଆରେ ଯାଉଛେ ମାନ ମୋର ଗେହ୍ଲି ରାନୀ, ଆସୁଥିବେ ତୁମର ଦାଦା, ମୋର ବନି ଲୋ ନାନୀ। ଯୋଗାଡ଼ କରେ ମା ରନ୍ଧା ଖଞ୍ଜା, ମୋର ବନି ଲୋ ମୋର ଗେହ୍ଲି ରାନୀ, ସଜବାଜ କର୍ମା ରନ୍ଧା ଖଞ୍ଜା। ଯୋଗାଡ଼ କରେ ମା ରନ୍ଧା ଖଞ୍ଜା, ଯୋଗାଡ଼ କରେ ମା ରନ୍ଧା ଖଞ୍ଜା, ମୋର ବନି ଲୋ ମୋର ଗେହ୍ଲି ରାନୀ, ସଜବାଜ କର୍ମା ରନ୍ଧା ଖଞ୍ଜା। ହେଲେ ଏ ନାନୀ, ହେଲେ ଘରକେ ଗଲେ କେନ୍ତା ମଜା କର୍ମା ଜାନିଛ? କେନ୍ତା ମଜା ରେ? ନା ଗୋ ମାମୁ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ। ମୁଇଁ କହି ଦଉଛେ, ଗାଁ ଯେ ନାଇଁ ଶୁନବାର ପଡୁଛେ ଗୋ ପିଲା ଗୋ। ଟାଇମ ହେଲାନ, ହେଥିର୍ ଲାଗି। ଟାଇମ ହେଲାନ, କେନ୍ତା ବତର କର୍ମୁ ଜାନିଛ? ଆର୍ ଭେଡ଼ି କରଡିନ ମାଖନ ଫାଲେ, ନଖ ପତିନିଆ ଝୁଲନ, ବନି ନଖ ପତିନିଆ ଝୁଲନ, ନାନୀ ଲୋ। ଆର୍ ମୁନଗା ଶାଗେ ବରି ପକେଇ କରି ଖଟି ଦେମାନ ଚାଲ। ଆର୍ ଭେଡ଼ି କରଡିନ ମାଖନ ଫାଲେ, ନଖ ପତିନିଆ ଝୁଲନ, ବନି ନଖ ପତିନିଆ ଝୁଲନ, ନାନୀ ଲୋ। ଆର୍ ମୁନଗା ଶାଗେ ଦହି ପକେଇ କରି ଖଟି ଦେମାନ ଚାଲ। ହେଲେ ନନି ଲୋ, ହେଲେ ଆର୍ ଗୁଟେ ମଜା କର୍ମା। କାଁ ମଜା ଲୋ? କାଁ ମଜା ଜାନିଛ? କହି ଦଉଛେଁ। ଆର୍ ଉଷୁମ ପଖାଲେ ଦହି ମିଶାଲେ ଲାଗ୍ସି କେଡ଼େ ମଜା, ମୋର୍ ବନି ଲୋ ନନି। ଯୋଗାଡ଼ କରେ ମା ରନ୍ଧା ଖଞ୍ଜା, ମୋର୍ ବନି ଲୋ ମୋର୍ ଗେହ୍ଲି ରାନୀ, ସଜବାଜ କର୍ମା ରନ୍ଧା ଖଞ୍ଜା। ଯୋଗାଡ଼ କରେ ମା ରନ୍ଧା ଖଞ୍ଜା, ମୋର୍ ବନି ଲୋ ମୋର୍ ଗେହ୍ଲି ରାନୀ, ସଜବାଜ କର୍ମା ରନ୍ଧା ଖଞ୍ଜା। ହେଲେ ମାମୁଁ ଗୋ, ହେଲେ ଆର୍ ଗୁଟେ କଥା ହେଇଛେ ଗୋ ପିଲା। କାଣା ଜାନିଛ? କେନ୍ତା? ବହୁତ ଦିନର ଗୁଟେ ତାମାନେ ମନସ୍କାମନା ବଏଲେ ଚଲବା ଗୋ ପିଲା। କାଣା ହେଇଛେ ଜାନିଛ? ଯେ କି ମା ଭବାନୀ ହାରେ ଦିଲ ମିକ୍ସଚର ଡଣକେ ଆସଲା ପରେ ଗୁଟେ ଗୀତଟେ ତାମାନେ ରେକର୍ଡିଂ ସରି ଯାଇଛେ। ଆଚ୍ଛା। ଯେନ୍ଟା କି MLB star YouTube ଚ୍ୟାନେଲରେ ଆସବା, ତାମାନେ ମୋର ଗୁଟେ ଡଣର ତାମାନେ ସମ୍ବଲପୁରୀ ଗୀତ ଆସବା। ହଁ, ହଁ, ହଁ। କିଛି ଦିନ ଭିତରେ ଆସବା, ହଁ। ହେଲେ ସେଥିର୍ ଝଲକ ପରେ ତାମାନେ ଦର୍ଶକ ବନ୍ଧୁମାନଙ୍କୁ ଦେଇଦେବା। ଝଲକ। ମାମୁଁ ଗୋ, ସେଟା ଗୋ ପିଲା, ରାଗ ବି ଅଲରେଡି ସରି ସାରିଲା। ଜାନିଛ କି ନାଇଁ? ହେଲେ ସେଟା କାଣା ଜାନିଛ? ହେଲେ ମୁଇଁ କହି ଦଉଛେ ମାମୁଁ ଗୋ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ ଗୋ ପିଲା, ଗଲା ଗଲା ବେଲକେ ମୁଇଁ କହି ଦଉଛେ। ଆର୍ ଝି ଝି ରାତି ମାମୁଁ ଗୋ, ଆରେ ହେଲାନ ଛୋର। ଆର୍ କେତେବେଲେ ଯିମୁ ଗୋ, ହେଲେ ଲାଗୁଅଛେ ଡର। ଆର୍ ହଏ ଗୋ ମାମୁଁ, ଢୁଲିଆ ମାମୁଁ ମୋର। ଏକେଲା କେନ୍ତା ଗୋ ଯିମୁ, ଏକେଲା କେନ୍ତା ଗୋ ଯିମୁ, ହେଲେ ନେଇ ଛାଡ଼ ଗୋ ମାମୁଁ ଗୋ ମୋର। ଏକେଲା କେନ୍ତା ଗୋ ଯିମୁ, ହେଲେ ନେଇ ଛାଡ଼ ଗୋ ମାମୁଁ ଗୋ ମୋର। ହେଲେ ମାମୁଁ ଗୋ, କିଛି ଦିନ ଭିତରେ ତାମାନେ ଏଇ ସଙ୍ଗଟା ତାମାନେ ଆସି ପାରବା, ଯେନ୍ଟା କି MLB star YouTube ଚ୍ୟାନେଲରେ ତାମାନେ ଏଇ ସଙ୍ଗଟା ଆସବା, ଆପଣମାନେ ଶୁନି ପାରବେ। ହେଲେ ମାମୁଁ ଗୋ, ହେତେଲେ ମୁଇଁ କହି ଦଉଛେଁ, ଆର୍ ଝିଁ ଝିଁ ରାତି ମାମୁଁ ଗୋ, ହେଲାନ ଉଛୁର। ଆର୍ କେତେବେଲେ ଯିମୁ ଗୋ, ଲାଗୁଅଛେ ଡର। ଝିଁ ଝିଁ ନିଶା ରାତି ଗୋ, ଲାଗୁଅଛେ ଡର। ଆର୍ କେତେବେଲେ ଯିମୁ ଗୋ, ହେଲାନ ଉଛୁର। ଆର୍ ହଏ ଗୋ ମାମୁଁ, ଢୁଲିଆ ମାମୁଁ, ହଏ ଗୋ ମାମୁଁ, ଢୁଲିଆ ମାମୁଁ ମୋର। ନା ଗୋ, ମରି ଗେଲେ ମାମୁଁ ଗୋ। ଯେ ମାନେ କାଁ ଗୋ ପିଲା, ଏକେଲା କେନ୍ତା ଗୋ ଯିମୁ, ନେଇ ଛାଡ଼ ଗୋ ଘରେ ଦୂର। ଏକେଲା କେନ୍ତା ଗୋ ଯିମୁ, ନେଇ ଛାଡ଼ ଗୋ ଘରେ ଦୂର। ଏକେଲା କେନ୍ତା ଗୋ ଯିମୁ, ନେଇ ଛାଡ଼ ଗୋ ମାମୁଁ ଗୋ ମୋର।